हेलो सांग मैंने केमी अच्छा आशा कर समस्ते बहुत भलरे थे आपण समस्त मो तरफ जय गु ठाकुर डाकुचे आप भलरे रुहतु सुस्थ रुहतु आपणकर पूरा दिनटी मंगलमय हो आ भलरे भलरे कटि जाऊ तो मु भी भलरे अच्छी सबुदिन भाया हो गोटे सुंदर ब्लॉग आरंभ आ सुंदर ब्लॉग को मो पुष्प आप समस्त को स्वागत कर। तो आज ब्लॉगटा स्टार्ट कर रास्ता पाखर माछवाला आसी पाखर माछ किणा हो कहीं आज अच्छे बार आइंस बार माने आज हूँ बुधवार आज माछ किणा है कि आम तो गाँव में चंदन पूर्णिमा बहुत धूमधाम रे पालन करा जाए। तो पुराना वीडियो आपण मैंने देखिथे जे मैंने न देखी जाकि पुराना वीडियो देखिपारे आम गाँव चंदन पर्वटा केरकम पालन करा जाए बोलिकी। तो से आज आम घर को बंधु आशा आसवे तो कि माने खाଇବା पीबार व्यवस्था हम। तो से रास्ता पाखक माछ बिका आसते पाखर करना गोटे बड़ रकम भाकुड़ माछ देखिकी आनी गोटे 2 किलिया भाकुड़ गोटे किणिकी धरिकी आसती। आ पूर्वर घर मोर एपटे बहुत सारा काम माने घर बासी काम सरईकी चा पानी जहाँ पीवा कथा पीवा पी सब सरी सरी गाई गोरु कथा भी सब बुझीदे आ बुझीदे सारापर अलरेडी चुली नगेकी भातटा बसई देती कहीं आमे तो अल्प माने 2-4 जन लोक खाऊले जो कि उठा चुली रोषे करिकी आमे आमको होता जेहेतु आज माने मेम्बर संख्या टी अधिका बढ़ी जीव सदस्यों संख्या से टे बड़ हांडीर भात बसैते पड़ला मत माने बेसी करिकी रोषे करिया पड़ला जो कि से छोट चूल्हा और रोषे करी हब ना बोलिकी मुझे जो फाँकार जो चुलीटा था से चुली रे ही भात बसई तो ननद को चुली पाखे बसई देकी मुझे करना भात बसई देती भात बसई देकी चाउल धोईकी से पानी देकी मुझे जाकि गाधुआ पाधुआ करके आसला बेलू मोर भात हो सत को सत मु भात बसई देती भात बसई देकी मुझे करना माछ आने की आ माछ आनिकी माछ को काटी कुटिकी ताको रेडी करके धुआ धुई कर सारा बेलू करदेकी मुझे करना गाधिया को गाधेकी आसला बेलू मोर भात हो भात गाल देती भात गाल दे सारिकी जाकि ठाकुर पूजा सब जी सब कम थी सब सरे सारी देकी आसती आसिकी माछ भाजी आ माछ भाजुचे पुणी आज जड़े माछवाला आसिले माने से दिनिके आसते समुद्री माछ ये तो भाकुड़ माछ था से समुद्री माछ ताकू करना ननद बसिकी सब कटाकटी करदे कटाकटी करदेकी मत देती मुझे करना सबको भजा भजी करती भाजी देकी आम समस्ते आज सकाळ बेला पखाड़ खाई जो समुद्री माछ किणा होता से समुद्री माछ भाजिकी समस्ते आम आज पखाड़ खाई आउ जो भाकुड़ माछ को रखिदे मुझे 2 पहर पाई रखिदे भात भी मोर शीघ्र होता। तो देखिपे केते मात्रार खरा ता संगे हल्का हल्का टिके पवन भी दौला आउ माने टाण खरा हवा पूर्व मोर रोषे सरी 9:30 10टा सुधा मोर 10टा नुहे 10:30 सुधा मोर एठी सब माने माछ भजा भात रंधा कामटा मोर होता माछ को भाजी देथि आउ जो जति सब माछ था सब भाजी देथि पखाल खाइबा कि टिके मसला देके ताको भाजी देनी पखाल खाइबा कि आउ जहाँ सब झोल करने की ताको भाजिकी रखिदे मुझे जिते खाइबा टाइम हम 2 पहर को ताको करना झोल करदेमी। तो या करती सब रेडी करदेकी आणिकी आम सब खियापिया करते आ मो भयस देला बेले किसी आवाज शुभुव वर्षा है भाया कहीं आमर ये प्रबल वर्षा हो वर्षा बिजु घड़घड़ी एत मात्रार होचे मैंने मो भयस देवाई कि जगह ही पाऊना आ जैठी भी बसला बेलू ना जो वर्षा घड़घड़ी आवाज आसूँ तो ताको टिके इग्नोर करेंगे आउ कि मनटा बहुत दुख हो गरम तो होता चाहूले वर्षा हो बोलिकी किंतु वर्षा एमती समय है जे मन बहुत दुख हो कहीं आमर चंदन पूर्णिमा आम गाँव में 3 दिन धरिकी बहुत धूमधाम जाकजमक पालन हुए जो कि मसे आगुरी तापाई सब प्रकार व्यवस्था होता कौ दिन कौन हम ठाकुर केमिति आसबे गाँव में केरकम ठाकुरंकर प्रोसेसन हम विमान यात्रा सब हम तापरे खिया पिया सबूर व्यवस्था होता है बहुत धूमधाम पालन होता है आमर चंदन पूर्णिमा आम गाँ मझीरे पोखरी अच्छी से पोखरी आमर माने ठाकुर नाबकेली करती बहुत सुंदर भाव में पालन होता है। आ गाँव में एमती क्या घर ना जहाँ घर को बंधु आसी नथिबे माने झील झीआनी समस्त अपेक्षा करिके रही जे चंदन पूर्णिमा केबे आसीबो से समय छुआंकर तो छुट्टी पड़ी आम जहाँ भी हो जाऊ चंदन पूर्णिमा को जीवा जाइए चंदन पूर्णिमा देखा आउ छुआंकर छुट्टी भी पड़ी छुट्टी भी पालिकी आसवा मान छुट्टीटा काटिकी आसवा समस्त अपेक्षा करते से कि गाँव प्रत्येक घर घर समस्त बंधु आस किंतु ये वर्षाटा आमको हैरान करदेला
ମାନେ ଏତେ ମନ ଦୁଃଖ ହେଉଛି ଯେ ନ କହିବା କଥା। ଦିନ ସାରା ତ ଭଲ ଥିଲା, ଆପଣ ଦେଖିଥିବେ ମୁଁ ଯେଉଁ ମାଛ ଭାଜୁଥିଲି କେରକମ ଖରା କରିଥିଲା, ତା ସାଙ୍ଗରେ ହାଲକା ହାଲକା ଟିକେ ପବନ ଦେଉଥିଲା, ତ ସବୁ ଠିକ୍ଠାକ୍ ଥିଲା। ତ ଦେଖିବେ ଭିଡ଼ିଓରେ ଆଗକୁ ଦେଖିବେ ଯେତେବେଳେ ଠାକୁର ବାହାରୁଛନ୍ତି ଆମର ଗାଁ ଯେଉଁ ପ୍ରସେସନ୍ ଲେଖିକା ବାହାରୁଛନ୍ତି ଗାଁ ସାରା ବୁଲିବେ, ବୁଲିକି ଯାଇକି ନାବରେ ପୂଜା ହେବେ, ତାପରେ ନାବରେ ବସିବେ, ତିନି ଫେରା ମାନେ ନାବରେ ଯେ ବସିକି ଯେଉଁ ନାବ ଖେଳି ଯେଉଁ କରନ୍ତି, ଯେଉଁ ଡଙ୍ଗାରେ ବୁଲନ୍ତି ଯେଉଁ ଠାକୁର, ସେତିକି ହେଇପାରିଲାନି। ସେଇଥିପାଇଁ ଏତେ ମନ ଦୁଃଖ ନ କହିବା କଥା। ଆଉ ରାତିରେ ବି ପ୍ରୋଗ୍ରାମ୍ ଥିଲା, 2 ରାତି ଆମର ଏଠି ଯାତ୍ରା ହେଇଥାନ୍ତା। ଯାତ୍ରା କରିବା ପାଇଁ କି ଲୋକ ବାକ ସବୁ ଆସିଥିଲେ, ଆଉ କେତେ ସୁନ୍ଦର ସାଜସଜ୍ଜା ସବୁ ହେଇଥିଲା ପୋଖରୀ ଚାରିପଟର, ଆଉ ସବୁ ମାନେ ଭଣ୍ଡୁରି ହେଇଗଲା। ଏଇ ବର୍ଷା ପାଇଁକି ହିଁ ଭଣ୍ଡୁରି ହେଲେ। ଏମିତି ସମୟରେ ବର୍ଷା ହେଲା ଯେ ମାନେ ନାହିଁ ନଥିବା ଦୁଃଖ ଦେଇ ହେଉଛି ମନ ଭିତରେ। ଆମ ଘରକୁ ତ ମୋ ନଣନ୍ଦ ଆସିଛନ୍ତି, ସାନ ନଣନ୍ଦ ତ ଥିଲେ, ଆଉ ବଡ଼ ନଣନ୍ଦ ବି ଆସିଛନ୍ତି, ଭାଣିଜୀ ବି ଆସିଛି, ଆଉ ମଝିଆ ନଣନ୍ଦ ଆସିପାରିଲେନି, ତାଙ୍କ ଘର କାମ ଥିଲା। ମାନେ କାମ ମାନେ ସେ ଅଲଗା ଗୋଟେ ଜାଗାକୁ ଯିବାର ଥିଲା, ଯେଉଁଟାକି ଯିବା ନିହାତି ତାଙ୍କ ପାଇଁକି ଜରୁରୀ। ତ ସେଇଥିପାଇଁକି ସିଏ ଆସିନାହାନ୍ତି, ନହେଲେ ସମସ୍ତେ ଅପେକ୍ଷା କରିଥିଲେ ଏଇ ଚନ୍ଦନକୁ ଆସିବେ ବୋଲିକି ସମସ୍ତେ ଆସିଥିଲେ, କିନ୍ତୁ କିଛି ବି ହେଇପାରିଲାନି। ଚନ୍ଦନରେ କିଛି ବି ପ୍ରୋଗ୍ରାମ୍ ହେଇପାରିଲାନି। ତ ଆଜି ମୁଁ ଯେଉଁ ଭଏସ୍ ଦେଉଛି, ଆଜି ବି ରାତିରେ ଗଲାକାଲି ରାତିରେ ଯେଉଁଦିନ ମାନେ ଚନ୍ଦନ ଆମର ଫାଷ୍ଟ ଆରମ୍ଭ ହେଲା ସେଦିନ ରାତିରେ ବି ବର୍ଷା। ତ ଆଜି ମୁଁ ଯେଉଁ ଭଏସ୍ ଦେଉଛି, ଆଜି ଆମର ଦ୍ୱିତୀୟ ଦିନ ଚନ୍ଦନ, ତ ଆଜି ବି ସେଇ ରକମ ବର୍ଷା। କାଲି ତ ବର୍ଷା ହେଇଥିଲା, ଆଜି ତ ବର୍ଷା ସାଙ୍ଗକୁ ପବନ ବି ଏତେ ମାତ୍ରାରେ ହେଉଛି। ସେଠି ଯେ ଟେଣ୍ଟ ବନ୍ଧା ହେଇଥିଲା ସବୁ ଯାତ୍ରା ହେବା ପାଇଁକି, କ'ଣ ହେଇଥିବ କ'ଣ ନାହିଁ ତାର ବି ଠିକ୍ ଠିକଣା ନାହିଁ। ଠାକୁର ବି ଆଜି ବାହାରି ପାରୁନାହାନ୍ତି। ଠିକ୍ ବାହାରିବା ସମୟରେ ହିଁ ମାନେ ଆରମ୍ଭ ହେଇଗଲା ବର୍ଷା ପବନ। ଏତେ ଯେ ମନ ଦୁଃଖ ହେଉଛି ନ କହିବା କଥା। ତ ଯାହା ହଉ, ପ୍ରକୃତି ଆଗରେ କିଏ କ'ଣ କରିପାରିବ। ମାସ ଧରିକି ଯେଉଁ ପ୍ରୋଗ୍ରାମ୍ ଯେଉଁ ସବୁ ଚାଲିଥିଲା, ମିଟିଂ ଚାଲିଥିଲା, କ'ଣ ହେବ କ'ଣ ନାହିଁ ପ୍ରସ୍ତୁତି ସବୁ ଚାଲିଥିଲା, ଦେଖିବା ବେଳକୁ ଲାଷ୍ଟରେ ମେଘ ସବୁ ବର୍ବାଦ କରିଦେଲା। ଏଇ ଯେଉଁ ଅଦିନିଆ ମେଘ ସବୁ ବର୍ବାଦ କରିଦେଲା। କ'ଣ କରିବା। ତ ସକାଳେ ଯେଉଁ ମାଛ ଭାଜିକି ସମସ୍ତେ ଆମେ ପଖାଳ ଖାଇ ଦେଇଥିଲେ, ପଖାଳ ଖାଇ ଦେଇ ସାରିକି ତାପରେ କନା ବାସନ କୁସନ ଯାହା ସବୁ ଥିଲା ତାକୁ ସବୁ ଧୁଆଧୁଇ କରିଥିନି, ପାଣି ଆଣିଥିନି, ବହୁତ ସାରା କାମ। ବସିବା ପାଇଁକି ତ ମୋତେ ଫୁର୍ସତ ନଥାଏ। ଭାତଟା ସିନା ଶୀଘ୍ର ହେଇଯାଇଥିଲା, କିନ୍ତୁ ତରକାରୀ କରିଥିଲିନି। ଆଉ ସକାଳେ କନା ଆଳୁ ଭଜା କରିଥିନି, ଆଉ ମାଛ ଭାଜିଥିନି, ବାସ୍ ଏତିକି ହିଁ କରିଥିନି। ଖିଆପିଆ କରିଦେଇ ସାରିକି ସବୁ କାମ ଦାମ ସରେଇ ଦେଇଥିନି। ଆଉ ସବୁ କାମ ଦାମ କେତେ ମାତ୍ରାରେ ଘଡ଼ଘଡ଼ି ମାରୁଛି ଆପଣ ନିଶ୍ଚିତ ଶୁଣିପାରୁଥିବେ ଭିଡ଼ିଓରେ। ବିଜୁ ବି ସେଇ ରକମ ମାରୁଛି, ବର୍ଷା ପବନ ବି ବହୁତ ଜୋରସେ ହେଉଛି। ତ ସବୁ କାମ ଦାମ ସରି ସାରିଲା ବେଳକୁ ମୋତେ ଦ୍ୱିପହର ସମୟ ହେଇଯାଇଥିଲା। ମାନେ ସକାଳ ଖିଆପିଆଟା ସବୁ ମାଛ ଫାଛ ଭାଜିକି 10:30 ବାଜିଯାଇଥିଲା। ତାପରେ ଜଣେ ଜଣେ କରିକି ସମସ୍ତେ ଖାଇଥିଲେ। ଖିଆପିଆ ସରେଇକି ବାସନ କୁସନ ଧୁଆଧୁଇ କାମ ସରି ସାରିଲା ବେଳକୁ ମୋତେ 12:30 ଖଣ୍ଡେ ସମୟ ହେଇଯାଇଥିଲା। ତ ମୁଁ ଆଉ ଲେଟ୍ ନ କରିକି ଯେଉଁ ମାଛ ଝୋଳ ଯେଉଁ କରିବି ବୋଲିକି ଯେଉଁ ରଖିଥିନି, ତ ଦ୍ୱିପହରେ ମୁଁ ଆଉ ବେଶୀ କିଛି ତରକାରୀ ବନେଇଥିଲିନି। ଭାତ ତ ମୋର ସକାଳେ ବେଳା ହେଇଯାଇଥିଲା, ଆଉ ଖାଲି ଦ୍ୱିପହରେ ଖାଲି ଯାହା ଭାତ ତରକାରୀଟା କରିଥିଲି। ମାଛ ଭାଜିକି ତ ଘିନି ଆସିଥିଲି, ଆଉ ବାହାର ଚୁଲିକି ଯାଇ ହେଲା ନାହିଁ, ଏତେ ମାତ୍ରାରେ ଖରା କରିଥିଲା। ତ ସେଇଥିପାଇଁକି ଗ୍ୟାସ୍ରେ ମାଛ ଝୋଳଟା ବନେଇଦେମି। ଆଉ କ'ଣ ଯେଉଁ ଉଠା ଚୁଲି ଯେଉଁ ଥିଲା ସେଟାକୁ ଆଜି ଆଉ ଜଳେଇଲି ନାହିଁ। କାରଣ ମାଛ ତ ଭଜା ହେଇକି ରହିଛି, ଆଳୁ ବି ଭାଜିକି ମୁଁ ଘିନି ଆସିଥିଲି ଚୁଲିରୁ। ତ ଏଇ ଗ୍ୟାସ୍ରେ ଖାଲି ତାକୁ କ'ଣ ଟିକେ ବଘାରିଦେମି, ବଘାରିଦେଲେ ଦ୍ୱିପହର ଖାଇବାଟା ଆମର ହେଇଯିବ। ସେଇଥିପାଇଁ କ'ଣ ମୁଁ ଏଇଠି ଗ୍ୟାସ୍ରେ ହିଁ ବନେଇ ଦେଇଥିନି। ଖାଲି ମାଛ ଝୋଳ କରିଦେଇଥିନି, ଆଉ ଆଚାର ପିଆଜ ଲଗେଇକି ଆମେ ସମସ୍ତେ ଖାଇ ଦେଇଥିଲେ। ଦ୍ୱିପହର ଖାଇବାଟା ହେଇଯାଇଥିଲା। ମାନେ ସକାଳେ ସିନା ଭାତଟା ହେଇଯାଇଥିଲା, କିନ୍ତୁ ଦିନ ସାରା ମୋତେ ଫୁର୍ସତ ହିଁ ମିଳିଥିଲାନି। ଆଉ ସକାଳେ ତ ପଖାଳ ଖାଇଥିଲେ, କିନ୍ତୁ ଭାତ ରନ୍ଧା କତୁରୁ ଆରମ୍ଭ କରିଛି ମୋତେ କ'ଣ ଅଧିକା ଟିକେ ପରିଶ୍ରମ ହେଲା ଭଳିଆ ଲାଗିଥିଲା। ତ ଯାହା ହଉ, ଆଉ ମାନେ ଖରାରେ ବେଶୀ ସମୟ ମୋତେ ଚୁଲି ପାଖରେ ବସିବା ପାଇଁକି ପଡ଼ିଲାନି। ନହେଲେ କ'ଣ ଗରମରେ ସିଝିବାକୁ ପଡ଼ିଥାନ୍ତା। ଆଜି ବି ବେଶୀ ଆଉ ଗରମ ହେଉଥିଲାନି, କାହିଁକିନା ଯେଉଁ ଖରା ତ କରିଥିଲା, କିନ୍ତୁ ପବନ ହାଲକା ହାଲକା ଦେଉଥିଲା, ଯେଉଁଟାକି ଥଣ୍ଡା ଲାଗୁଥିଲା। ତ ଦେଖିପାରୁଥିବେ ମାଛ ଝୋଳ ମୋର ବନିକି ରେଡ଼ି ହେଇଥିଲା। ପୁରା ହୋଟେଲ ତରକାରୀ ବାଗରେ ଲାଗିଥିଲା। ଯେଉଁ ଭାକୁର ମାଛର ଝୋଳଟା ଯେଉଁ ହେଇଥିଲା, ପୁରା ହୋଟେଲ ତରକାରୀ ବାଗରେ ହେଇଥିଲା। ଭାଣିଜୀ ତ ଆସିକି ପହଞ୍ଚିଯାଇଥିଲେ। ନଣନ୍ଦ କନ୍ୟା ଆସିବା କଥା, ସେ କ'ଣ ଫୋନ୍ କରିକି କହିଲେ କନ୍ୟା ମୁଁ ଦ୍ୱିପହର ସରେଇକି ବେଳେ ଉଳିକି 4ଟା 4:30 ବେଳକୁ ଯାଇକି ପହଞ୍ଚିମି ବୋଲିକି। ତ ସେଥିପାଇଁକି ତାଙ୍କ ପାଇଁକି ବି ରୋଷେଇ ହେଇଥିଲା। ସେ କିନ୍ତୁ ଯେତେବେଳେ କହିଲେ ନା ବେଳଉଳି ଆସିବେ ବୋଲିକି, ତ ଆମେ ଆଉ ଖାଇ ଦେଇଥିଲେ। ଆଉ ତାଙ୍କ ପାଇଁକି କ'ଣ ରଖିଦେଇଥିଲେ ରାତି ପାଇଁକି, ସେ ଖାଇବେ ବୋଲିକି। ତ ତରକାରୀ ମୋର ରେଡ଼ି ହେଇଯାଇଥିଲା। ଲାଷ୍ଟରେ କ'ଣ କରିଥିଲି ନା ତା ଦେହରେ ଧନିଆ ପତ୍ର ଟିକେ କାଟିକି ଦେଇ ଦେଇଥିଲି। ବାସ୍ ହୋଟେଲ ତରକାରୀ ବାଗର ମାନେ ଭାକୁର ମାଛ ଝୋଳଟା ମୋର ହେଇଯାଇଥିଲା। ବହୁତ ଟେଷ୍ଟି ବନିଥିଲା। ବେଳେବେଳେ ନିଆଁ ପାଣିର କଥା, ସେଟା ତ କହି ହେବ ନାହିଁ। ତ କେତେବେଳେ କେରକମ ବନିଯାଏ, କେତେବେଳେ ବି ବହୁତ ଟେଷ୍ଟି ବନିଯାଏ, କେତେବେଳେ ବି ଯେତେ ବାଗେଇକି ରାନ୍ଧିଥିଲେ ବି ବହୁତ ସୁଆଦିଆ ହୁଏ ନାହିଁ।
तो यही ହେଇଥିଲା। तो देखिए समस्ते बसते खाइते ननंद तो सेठी बस खाऊले आउ गोटे पत्रर कन्ना गल मिकिली ता बाबा आ गोटे पत्रर भाणीजी गेलन समस्ते बसते खावाई कि तापर कन्ना खियापिया पर धुआ मजा कम सर देती एटा होता 4टा कि 4:30 समय होता आ कन्ना मो ननद जो कहते आसे बोलिकी सी धिनिकी बाबा आसिक पहुँचला तापर आम समस्ते जाइए कन्ना दी ननद मु आम 3 जन जाइए आम बाड़ी की आंब बिछाई कि आंब बिछेकी अल्प स्वल्प करके 2टा आंब बिछेकी आनते कहीं देखिए तार टांकुरा कि ना तापर कना संध्या बाजी होता ठाकुर आसते तो देखिए ठाकुर तो केते सुंदर भाव में प्रसेसन करके आसते किंतु आरंभ होता बिजु घड़घड़ी एत बिजु घड़घड़ी मारिकी वर्षा होता जे वर्षा तो अलरेडी आरंभ हो गला वीडियो देखिकी जापे तो जाकि ठाकुर केवल जा मंडप पहुँची तापर आरंभ होता वर्षा तो से कि मनटा बहुत दुख बहुत माने मासे आगु जो मास धरिकी जो थिला जो समस्त जो आशा भरोसा सब पानी फुटका परिकी मिल तो जा हो आज दिन टी एमती भाव में कटी आशा करुँच भिडटी पसंद आसते जब भिड पसंद आसते चैनल को सब्सक्राइब करके वीडियो को लाइक करदेवे तो रोचे बाय बाय।